ଠିକ କହୁଛ, ଇଟା ହଉଛେ କଳି ଯୁଗ। ବାବୁରେ, ଇଟା ହଉଛେ କଳି ଯୁଗ। ତାର ଅର୍ଥ ହେଲା କାଣା? କଳି ଯେ ଯୁଗ। ତାର ନାଁ ହେଲା କଳି ଯୁଗ। ଏଣୁ କରି ଇ କଳି ଯୁଗ ଭଜନ ଗାମା। ବାବୁରେ, ଆରେ ନିଶ୍ୱାସକେ ନେଇଯିବୁ ବିଶ୍ୱାସରେ ମୂଢ଼ ମାନସ। କେନ୍ତା ମନ୍ତ୍ର ଅଛି? ଇଟା କିଏ କାହାକେ କହୁଛେ? ବାବୁରେ, ଇ କଳି ଯୁଗର ମୂଢ଼ ମାନସକେ ଇ ବିବେକ ପୁରୁଷ କହେଲା। ଆଚ୍ଛା। ରେ ମୂଢ଼ ମାନସ, ନିଶ୍ୱାସକେ ନେଇଯିବୁ ବିଶ୍ୱାସରେ ମୂଢ଼ ମାନସ। ଆଚ୍ଛା। କେନ୍ତା ମନ୍ତ୍ର କହୁଛେ? ଇଟା 2024 ଭିତରେ ବାବୁ। ଆଚ୍ଛା, ଆଚ୍ଛା। କେନ୍ତା ମନ୍ତ୍ର? ଆରେ ନିଶ୍ୱାସକେ ନେଇଯିବୁ ବିଶ୍ୱାସରେ ମୂଢ଼ ମାନସ। ଆରେ ନିଶ୍ୱାସକେ, ଇ ନିଶ୍ୱାସକେ, ଇ ନିଶ୍ୱାସକେ ନେଇଯିବୁ ବିଶ୍ୱାସ। ବାବୁରେ, କାଏଁ ହେଲା ଯେ ବିଶ୍ୱାସ ନାଇଁ ଯିବୁ? ବାବୁରେ, ତ ଗୁଟେ କଥା, ଆରେ ଆସିବାର ଯାଏବାର, ଆସେ ଯାଏ ବାରମ୍ବାର। ବାବୁରେ, ଆସୁଛେ ବାର, ଯାଉଛେ ବାର, ଆସୁଛେ ଯାଉଛେ, ବାରମ୍ବାର ଯାଉଛେ ଆଉଛେ। ବାବୁରେ, କେନ୍ତା ବତରେ? ଆରେ ଆସିବାର ଯାଏବାର, ଆସେ ଯାଏ ବାରମ୍ବାର। ଆରେ ଆସିବାର ଯାଏବାର, ଆସେ ଯାଏ ବାରମ୍ବାର। ହେଲେ ତେର ହେଲେ ନିଶ୍ଚୟ ହେବୁ ନାଶରେ ମୂଢ଼ ମାନସ। ତେର ହେଲେ ନିଶ୍ଚୟ ହେବୁ ନାଶରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନେଇଯିବୁ ବିଶ୍ୱାସ। ନିଶ୍ୱାସକେ ନେଇଯିବୁ ବିଶ୍ୱାସରେ ମୂଢ଼ ମାନସ। ନିଶ୍ୱାସକେ ନେଇଯିବୁ ବିଶ୍ୱାସରେ ମୂଢ଼ ମାନସ। ବାବୁରେ, କିଏ କାହା ସାଙ୍ଗେ ପିଟା ମରା ନାଇଁ ହରେ ବାବୁ। ହଁ, ତେଣୁକରି କାଣା ହେଇଛେ ନା? ଆରେ ନିଶ୍ୱାସକେ ନେଇଯିବୁ ବିଶ୍ୱାସରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନେଇଯିବୁ ବିଶ୍ୱାସ। ଆସିବାର ଯାଏବାର, ଆସେ ଯାଏ ବାରମ୍ବାର। ଆସିବାର ଯାଏବାର, ଆସେ ଯାଏ ବାରମ୍ବାର। ଆସେ ରହିଲେ ନିତ୍ୟ ହେବୁ ନାଶରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନେଇଯିବୁ ବିଶ୍ୱାସ। ସନ୍ଥ କବି ଭୀମ ଭୋଇ ଗୁଟେ ପଦ ଲେଖିଛନ୍। କାଁ ବୋଲି ଲେଖିଲେ? ତାଙ୍କର ବ୍ରହ୍ମ ନିରୂପଣରେ ଗୁଟେ ପଦ ଲେଖିଛନ୍ ବାବୁ। କେନ୍ତା ପଦ ଲେଖିଲେ? ଆରେ ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ। ଆର୍ ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣେ ଯିବ। ଆମେ ସକାଳ ପାତ ଦିନେ ପୁରା ପୁରା ଗୀତ ଗାଇଲେ କାଣା ହେବା ଆଜ୍ଞା ମାନେ? ଟିକେ ବୁଝେଇ ପାରିଲେ ତ? ଆର୍ ଆଜ୍ଞା ମାନେ ଲାଖ ଟଙ୍କା ଝୁମର ଛାଡ଼ିକି ଆସିଛନ୍। ହେଁ? ଇ କାଣା ଶୁନିକି କାଣା ଗଲା ଲାଭ କାଣା ଅଛି? ଟିକେ ବୁଝି ପାରିଲେ ତ ଆଜ୍ଞା? ଆମର କର୍ତ୍ତବ୍ୟ ହଉଛି ଆମେ ଟିକେ ବୁଝାବାକେ ପଡବା। ହେଁ? ନିଶ୍ୱାସକେ ନେଇ ଯିବୁ ବିଶ୍ୱାସରେ ମୂଢ଼ ମାନସ। ହଁ ବାବୁରେ, ଆଜ୍ଞା ମାନେ କଥାରେ ଅଛି, ହେଁ? ଆଜି ଜୀବନ କାଲକେ ନାଇଁ, ବାସି ଥିରକେ ଆଶ୍ରା ନାଇଁ। ଆଶ୍ରା ନାଇଁ। କିଏ କେତେବେଳେ କେନ୍ ଜାଗାରେ କାଣା ହେଇଯାଉଛି, ଇ ଜୀବନଟା ପଲେଇ ଯାଉଛି ଆଜ୍ଞା ମାନେ। ଏଣୁକରି ସାରା ବିଶ୍ୱ ବ୍ରହ୍ମାଣ୍ଡ ହଉଛି ମିଛ ମାୟାର ସଂସାର। ଆଜି ଅଛୁ କାଲକେ ଥିମା, ବାବୁରେ, ଏଣୁକରି ଆସିଥିଲେ କେତେ ଆସୁଛନ୍ ତାଲା ଆହୁରି ଆଇବେ କେତେ। ଆର୍ ଗଲା ବେଲକେ କହ ଇନକେ କାଣା ଧରି ନେଲା ହାତେ। କେହି କିଛି ଧରିକି ନାଇଁ ଯାଉ ଆଜ୍ଞା। ତୁଇ ଛାଡ଼େ ଇଟା ମୋରଟା, ହେଟା ମୋରଟା, ସେଟା ମୋରଟା, କେତେ ଲୁଭେ ହଉଛ ଦେଖ ତ। ହେଁ? ହେଲେ ବାବୁରେ, କିଏ କିଏ କାଣା ଧରିକି ଯିମା ଭାଇ? 10 କୋଟି ରଖିଥିଲେ ଆଜ୍ଞା, ଗଲା ବେଲକେ ନିଜର ପୁଅ ହେଲେ ଦେଲା ଭାଇ? ବାବୁରେ, ଦେବା କେ 2-4 ଟଙ୍କା ଦେମି, ମୋର୍ ବାପା ତ ଏତେ କମେଇଛନ୍, ବେଶୀ 2-4 ଲାଖ ବଲବା। ନାଇଁ ଦିଅନ୍। ଦେଲେ ହେଲେ ନେଇ ପାରୁ କାରେ ମୂଢ଼ ମନ, ନାଇଁ ନେଇ ପାରୁ। ତ ତେଣୁକରି ଆସେ 12, ଯାଏ 12। ଇ ନିଶ୍ୱାସକେ ନେଇ ଯିବୁ ବିଶ୍ୱାସ। ଆସୁଛେ 12, ଆଜ୍ଞା, 12 ଆଙ୍ଗୁଳ ପର୍ଯ୍ୟନ୍ତ ଆମର ଶରୀର ଯାଉଛେ। ଇଟା ହଉଛେ ଆମର ଶରୀର ହଉଛେ ଦ୍ୱାଦଶ, ବାବରେ ଅଙ୍ଗୁଳ, ବାବରେ ବୃନ୍ଦାବନ, ଆମର ଶରୀର ହଉଛେ ଗୁଟେ ବୃନ୍ଦାବନ। ଆର୍ ଇ ବୃନ୍ଦାବନ ରୂପକ ଶରୀରରେ, ବାବରେ ଦ୍ୱାଦଶ ଜୁଣ ହଉଛେ ବୃନ୍ଦାବନ। ସେ ଦ୍ୱାଦଶ ଜୁଣ ବୃନ୍ଦାବନ ଆମର ଶରୀର। ଶରୀରରେ ଯାଉଛି ନିଶ୍ୱାସ, 12 ଆଙ୍ଗୁଳ ପର୍ଯ୍ୟନ୍ତ ଯାଉଛି। ଏବଂ ଯେତେବେଳେ ଆମେ ଛାଡୁଛୁ ନିଶ୍ୱାସ, 12 ଆଙ୍ଗୁଳ ପର୍ଯ୍ୟନ୍ତ ଯାଉଛି। ବାବରେ, ଆସେ 12, ଯାଏ 12, ଆସେ ଯାଏ ବାରମ୍ବାର। ତ ସବୁବେଳେ ଯା ଆସୁଛେ। ବାବରେ, ହେଲେ 13 ହେଲେ ନିଶ୍ଚୟ ହେବୁ ନାଶରେ। ବାବରେ, ଆମର ସେ ବାବୁଟେ ତୋର ନାଁ କାଣା ବାପା? ଗୁଡ ଲାଗଲା। ସାହି। ଲାଗିଲା, ଦୌଡ଼ି। ବାବରେ, ସେ ସାହି ବାବୁ ଆମକୁ 20 ଟଙ୍କା ଦେଇଛନ୍। ଏଣୁକରି ଗୋଟେ କଥା କାଣା ଜାଣିଛୁ ତା? ବାବରେ, ପ୍ରହ୍ଲାଦ ଭକ୍ତ ବାତ୍ସଲ୍ୟମ ହିରଣ୍ୟାକ୍ଷ ନିବାରଣମ୍ ସର୍ବାସୁର ଭୟ ତ୍ୟକ୍ତା ନୃସିଂହାୟ ନମୋସ୍ତୁତେ। ସେ ଅଭୟ ନରସିଂହ ଭଗବାନ, ସେ ଦେବ ଦେବ ମହାଦେବ, ସେ ବାବୁଙ୍କର ସର୍ବାୟୁଷ ଶାନ୍ତି କରନ୍ତୁ ବରଦାନ ଦେବା। ସେ ତାର ଦୁଃଖ ନେଇକି ସୁଖ ପ୍ରଦାନ କରନ୍ତୁ ବରଦାନ ଦେବା। ଧନବନ୍ତ, ଜନବନ୍ତ, ଗୁଣବନ୍ତ, ବିଦ୍ୟାବନ୍ତ, ବୁଦ୍ଧିବନ୍ତ ହେଉ ବରଦାନ ଦେବା। ତାର ବଡ଼ ହେଲେ ଗୋଟେ ବଡ଼ ଚାକିରି କରୁ ବରଦାନ ଦେବା। ତାର ବଡ଼ ହେଲେ ଗୋଟେ ସୁନ୍ଦରୀ ଟୁକେଲ ବିହା ବଲ ଆନନ୍ଦ ଦେବା। ସେମାନେ କହୁଛନ୍, ଆଗକେ ଯିମା, ଆର୍ ସୁତିରା ତମର ଟିକେ ମାର ଲାଗମା ଟିକେ। ହଁ, ହଁ, ହଁ। ବାବରେ, ତାହେଲେ ତ ଯେ ଆଗକେ ଯିବାକେ ପଡ଼ବା। କଂସ ଭଗ୍ନୀ ସୁତ ଗୋପୀ ନାୟକ, ଆର୍ କଂସ ସେ କାଳି ନରକ। କଂସ ଭଗ୍ନୀ ସୁତ ଗୋପୀ ନାୟକ, ଆର୍ କଂସ ସେ କାଳି ନରକ। ଆର୍ କଂସ ସାମନ୍ତ ହସ୍ତିନାଶକ। କଂସ ସାମନ୍ତ ହସ୍ତିନାଶକ। ବାବରେ, ଝୁମରା ଲାଗାନ, ହଁ? ବାବରେ, ସେ ମୋର କାମିନୀ ରାଧିକା। କଂସ ଭଗ୍ନୀ ହେଲେ ଦେବକୀ, ଦେବକୀଙ୍କ ସୁତ ହେଲେ କୃଷ୍ଣ ଭଗବାନ, ଆଉ ସେ କୃଷ୍ଣଙ୍କ ଲୀଳା ଟିକେ ଆରମ୍ଭ କର୍ମା। ଆମେ ଆଜି ଆମର ଦୌଡ଼କେ ଆରମ୍ଭ କର୍ମା। ହେଲେ ରାଧା ମାଇ ତାଙ୍କର ନାଁ କାଁ କରିକି ଯାଇଛନ୍? ହେଲେ ଆମର ନାଁ କାଁ ବି ତ କହବାକେ ପଡ଼ବା। ମାନେ କେନ୍ତା ବୋଧେ କହମା? ଏ ବାବରେ, ଗୋଟେ କଥା, ମୋର ଶ୍ରୋତା ବନ୍ଧୁ ମାନଙ୍କୁ ଗୋଟେ କଥା ସୁଚେଇ ଦଉଛେ। କାଣା ଜାଣିଛୁ ତ? ଯେନ୍ ଗୀତ ଲାଗି ବୋଲିକି, ବାବରେ, ଯେନ୍ ଗୀତ ଲାଗି ଦଣ୍ଡ ମହର୍ଷି ସମ୍ମାନ ମିଳିଥିଲା, ବାବରେ, ଯେନ୍ ଗୀତ ଲାଗି ବାବରେ ଦଣ୍ଡ ସମ୍ମାନ ମିଳିଥିଲା, ସେ ଯୋଉ ପଦେ ଗୀତ ଗାମା, ଆର୍ ଆଗକେ ଯିମା ଆମର ଠାନକେ ଯିମା। କେନ୍ତା ବତରେ? ଏ ମୁଇଁ ତ ଭକ୍ତର ମନ, ଏ ମୁଇଁ ତ ଭକ୍ତର ମନ, ଏ ମୁଇଁ ତ ଭକ୍ତର ଜୀବନ। ଇ ଗୀତ ଲାଗି ଆଜ୍ଞା ମାନେ ତତ୍କାଳୀନ ଭାବରେ